ဢူဝ်ႇၶေႇ မႂ်ႇသုင်ၶႃႈ မႃးတေႃႇၵၼ်ထႅင်ႈ မၢႆသီႇၼေႃႈ၊ မၢႆသီႇၼႆႉၶႃႈ။ မၢႆသီႇၼႆႉ ႁဝ်းတေလုၺ်းလၢၼ်ႇၼႆႉၶႃႈ၊ လၢၼ်ႇၽီလူပ်ႇၼႆႉၶႃႈ။ ယႃႇဝႆႉငေႃႇၼႆႉၼႃႇ၊ ဢဝ်လေႇဝႄႇၽႂ်မႂ်ႇၼမ်ၼႆႉ။ ဢူဝ်းႁူဝ်း။ လွပ်ႈလူင်းမၼ်းၸွမ်း။ ဢၼ်ၼင်ႇၼိူဝ်ၼႆႉတႄႉ တေတၢႆၸွမ်းၵမ်းလဵဝ်ၼႃႇ။ ပေႃးႁဝ်းလူင်းဢၢင်ႈတႆႈပုၼ်ႉၵမ်း တေလုၵ်ႉ မၼ်းတေလုၵ်ႉၵၼ်ၼႃႇၼႃႇ။ တၢႆဝႃႈဢေႃႈ တၢႆ တၢႆ တၢႆၵမ်းၼႆႉ တေၶိုၼ်းလုၵ်ႉၶိုၼ်းၼႃႇၼႃႇ။ လၢႆးဢွင်ႇတၢႆၵေႃႈ ၵႃႈမၼ်းပဵၼ်ၵူၼ်းပွၵ်ႈၼၼ်ႉတၢႆ။ ဢၼ်တၢင်းတႂ်ႈၼႆႉတႄႉ မၼ်းတၢႆဝႃႈ ပေႃးႁဝ်းဢွင်ႇတၢႆ တေၶိုၼ်းလုၵ်ႉၶိုၼ်းၼႆႉ။ မႃးၼႆႉ မႃးဢဝ်ဝႆႉလူဝ်ႇမႅၼ်ႇသိူဝ်ႇတၢႆ။ ဢၢႆႈတူဝ်ၼႆႉ ဢဝ်ဢၼ်ပွၵ်ႈ ဢဝ်မေႃၼႆႉတၢႆၵေႃႈ ၶဝ်လႆႈလုၵ်ႉၶိုၼ်းလႆႈၼႃႇ၊ ၶဝ်လႆႈတၢႆတႄႉ။ ဢူဝ်ႇၶေႇ တီႈၼႆႈမီးတီႈလိုမ်း။ ႁွင်ႉႁဵတ်းၼၼ် တေၽႅတ်ႈလီႇႁဝ်းၼႃႇ လႆႈဢၼ်ၼၼ်ႉ။ ၼၼ်ႉ ဝႆႉဢေႃႈ။ ဢၢႆႈ ပႆႇလႆႈပိုတ်ႇၽၵ်းတူၼႃႇ လိုမ်းပိုတ်ႇဢဝ်မႃးၵႂႃႇ။ တီႈပိုတ်ႇၽၵ်းတူ မၼ်းတၢႆၼႃႇ။ ဢူဝ်ႇၶေႇ ပိုတ်ႇဢဝ်ဢၼ်ၼၼ်ႉလႄႈ။ တမ်ႇပႆႇထိုင်လႂ် လိူတ်ႈႁဝ်းယွမ်း ဢဝ်တႄႉၼႃႇ။ တူဝ်ၼၼ်ႉ တေလုၵ်ႉၶိုၼ်းၼႃႇ ၼႃႇ ဢမ်ႇတၢႆၼႃႇ။ ၼၼ်ႉ လူဝ်ႇဢဝ်ဢၼ်ယိပ်းငွႆးၵဵင်း ပုၼ်ႉၼႆႉၵွၼ်ႇၼႃႇ တေတၢႆ။ ဢူၺ်း ဢူဝ်ႇၶေႇ ၵျွင်းတူၵ်းၵၢင်တႂ်ႈပုၼ်ႉ။ ဢူဝ်ႈ ၵၢင်ႇၼေႃႈ ထၼုယိင်းဢဝ်ဝႃႈ။ သိုဝ်ႉလုၵ်ႈထၼူးမႃးၼမ်ၼမ်ဝႆႉလႃႈ။ ဢူဝ်ႇၶေႇ တၢႆယဝ်ႉ။ ဢေႃႈ မဝ်တၢႆလႄႈ ဢၢႆႈသွင်တူဝ်ၼႆႉ တေလုၵ်ႉၶိုၼ်းၼႆႉၼႃႇ။ ဢဝ် ၸုမ်းဢဝ်လၢပ်ႇဢွၵ်ႇ ၵၼ်ၼဵၵ်းၺၢၼ်ႇ တၢင်းလိူတ်ႈၼေႃႈ။ ဢူဝ်ႇၶေႇ။ ႁေႈ ဝႃႈဢိင်ၼႆ လူင်းမႃးၼႃႇ။ မီးၵိင်ႇပႅတ်ႈဝႆႉၼႆ။ ၼႂ်းၼႆႉၵေႃႈ တေမီးၽီလုတ်ႇလၢႆတူဝ် သွင်သၢမ်တူဝ် သွင်တူဝ်။ ႁႂ်ႈမႃးၵိၼ်လိူတ်ႈၵွၼ်ႇ။ ဢူဝ်ႇၶေႇ ၵဵပ်းၶွင်လႆႈယဝ်ႉၼႃႇ။ ပဵၼ်ယၢင်ႇပဵၼ်ႁွၵ်ႇယဝ်ႉ မိူဝ်ႈၵႆႈၼႃႇ။ ဢၢႆႈပိုတ်ႇထၼူးယိုဝ်းႁဝ်းမႃးဢၼ်ၼၼ်ႉ။ ဢူဝ်းႁူဝ်း မၼ်းလူင်းၵႂႃႇဝႃႈ ယဝ်ႉမႃး ၶီႇမႃးၼႆႉ ဢၼ်မီးၼၼ်ႉတူဝ်ၼၼ်ႉ လူဝ်ႇယိုဝ်းႁၼ်ဝႆႉၽၢႆႇၼၼ်ႉၼႃႇ။ ဢူဝ်ႇၶေႇ တၢႆ ၼႆႉ ၵပ်းလၢၵ်ႇၵၼ်ၼႆႉ။ မီးလုၵ်ႈမႃး မီးလုၵ်ႈမႃး။ ဢဝ်ၼႆႉႁႄႉဝႆႉ။ ဢိူဝ်ႈ မၼ်းတႅၵ်ႇဢၢႆႈပီႈလူင်။ မၼ်းလိူတ်ႈဝႆႉ တဵမ်တဵမ်ၵွၼ်ႇ။ ၵမ်းယဝ်ႉ ဢွႆႇငႆႈ။ ပီႈလူင် တူၵ်းၵၢင်တႆး ယၢႆႉၼၼ်ႉ ၼႂ်းႁူဝ်ၼၼ်ႉ ရပိူတ်ႇသႂ်ႇၼႃႇ။ ဢႅတ်ႉ ဢၼ်ပိၼ်ႇၶူင်ၼၼ်ႉၼႃႇ မၼ်းၵေႃႈတေပဵၼ်ၼမ်မူတ်း မၼ်းပိၼ်ႇ တေဢဝ်ၼမ်လူင်းတႂ်ႈ မၼ်းတေပႆၶၢမ်ႈလႆႈ။ ဢူၺ်း လိုမ်း ၵိၼ်လႆလူင်းဢၢင်ႈတႂ်ႈမၼ်း။ တူဝ်ၼႆႉၵေႃႈ ၶႂ်ႈၺႃးယူႇ လုၵ်ႉလႄႈ မႂ်းတူၵ်းတၢႆဢဝ်ဝႃႈ။ တီႈၼႆႈ တေလူမ်ႈမၼ်းၼႃႇ။ ဢဝ်လႄႈ ဢူဝ်ႇၶေႇ လူမ်ႈတႄႉ တေမီးဢၼ်ဢပ်ႉလၢပ်ႇ ဢႃႇ တီႈၵၢပ်ႈလၵ်းၼမ်လိူဝ်ၼၼ်ႉၼႃႇ။ ဢူဝ်ႇၶေႇ မီးသွင်တူဝ်မႃးၵႆႈၼႃႇ။ တူဝ်တေႁၢႆၵႂႃႇဝႆႉယဝ်ႉ ႁဝ်းပၼ်ႇတၼ်း ႁဝ်းၶႂ်ႈဢွၵ်ႇမႃးၼႆ ဢွၵ်ႇၵဵမ်းႁႂ်ႈၶိုၼ်းၶဝ်ႈမႂ်ႇ ၵဵမ်း။ ၶိုၼ်းၶဝ်ႈမႂ်ႇၼၼ်ႉ ယိၼ်းသဵင်ၼၼ်ႉ တူဝ်ၼၼ်ႉလႄႈ။ ဢဝ် ဢီႈႁၢႆဝႆးလႃႇဝႃႈ။ ဢဝ်မႂ်ႇ ဢဝ်မႂ်ႇ။ ၽၼ်းပႆႇတၼ်း ႁၢႆၵႂႃႇပႅတ်ႈလႃႈ။ ဢူဝ်ႇၶေႇ လႆႈဢၼ်ဢပ်ႉလၢပ်ႇပိူၼ်ႈၼႆႉၼႃႇ ပဵၼ်မႃး ပဵၼ်ႁိၼ် ဢဝ်ႁိၼ်ရႄႉ ဢဝ်ဝႆႉဢပ်ႉလၢပ်ႇ။ ႁူၺ်း တၢင်းၵၼ်ဝႆႉယဝ်ႉၼႆႉ။ ဢူဝ်ႇၶေႇ တၼ်ဢဝ်ဢႃႈ ၶိုၼ်းဢွၵ်ႇၵႂႃႇၶိုၼ်း။ ၶိုၼ်ႈမႃးလႂ်ၼႆဝႃႈ ယင်းႁၼ် ဢူၺ်း ႁူဝ် မႃးဢွၵ်ႇပၢင်ၼႆႉ မႃးဢွၵ်ႇတီႈၼႂ်းပိုတ်ႇ ၶူဝ်မႃးၵႆႈၼႆႉ။ ဢဝ် ၸိူင်ႉၼၼ် မၼ်းၶိုၼ်းၵိူတ်ႇတီႈလႂ်မႃးၼႆၶႃႈ။ ဢူဝ်ႇၶေႇ ဢဝ်ၵၢင်ၼၼ်ႉမႃးၵႆႈ လူင်းမႃးၼႆႉၼႃႇ လူင်းဢၼ်ၼၼ်ႉ ဢူၺ်း ၵိင်ႇလူင်းလီလႄႈ တၢႆပႅတ်ႈလႄႈ ၵိင်ႇလူင်းၽၢႆႇၼႂ်းၵေႃႈလႆႈၼႃႇ။ မၼ်းတေမီးတီႈပိုတ်ႇပွၼ်ႉၾႆးယူႇ မူတ်းၼေႃႈ ၵေႃႈတီႈပိုတ်ႇၶူဝ်ၸွမ်းယူႇၼၼ်ႉဢၼ်။ ဢူဝ်ႇၶေႇ တီႈပိုတ်ႇၶူဝ်ၼႆႉၼၼ်ႉ ၸွင်ႇပုၼ်ႉ မီးပွၼ်ႉၾႆးလပ်ႉ ဢၼ်တီႈၼႆႈ တၢင်းၼႆႉ ဢၼ်ၼႆႉပဵၼ်ၵပ်ႉတၵ်ႉၼႃႇ။ ဢူဝ်ႇၶေႇ ၼႆႉ ပွၼ်ႉၾႆးလပ်ႉ ၵေႃႈလိူတ်ႈၾႆးလိူဝ်ဢေႇၵေႃႈ ၼင်ႈလိုဝ်ႈႁိူဝ်ႉၵေႃႈလႆႈၼႃႇ။ ၼႆႉႁဝ်းလိူဝ်ၼမ်လိူဝ်ၸဵတ်းတဝ်ႈ ၶိုၼ်ႈမႃးၼိူဝ်ၼႆႉ မီးတီႈပိုတ်ႇၶေႃး ဢၼ်ပိုတ်ႇ ဢူဝ်ႇၶေႇၶႃႈ ၺႃးမႆႈၶႃႈ ယဝ်ႉၵေႃႈ မႃးၼႆႉၵွၼ်ႇ။ မိူဝ်ႈၵႆႈႁဝ်းဢၢင်ႈၵိင်ႇမႃးၼႆၼႆႉၵႃႈ တူၵ်းပႅတ်ႈလႄႈ။ ဢၼ်ၼႆႉ တေမီးတီႈပိုတ်ႇထႅင်ႈတီႈၼႃႇ မႂ်ႇပိုတ်ႇလႆႈမူတ်းယဝ်ႉ။ ဢူဝ်ႇၶေႇ ၵႂႃႇတူၺ်းၼႆႉၵွၼ်ႇလူး။ ၶဵဝ် ၼႆႉၵေႃႈ လူမ်ႇထႅင်ႈယူႇၼႃႇ ၵမ်းၼႆႉ ဢၼ်ပိုတ်ႇမိူဝ်ႈၵႆႈ ႁဝ်းဝၢင်း ႁႂ်ႈမီးယၢင်ႇၼၼ်ႉၸွမ်း။ ဢူၺ်း တၢႆ။ မႃးမႂ်ႇလုၵ်ႈပီႈ။ ဢူဝ်ႈ ယိုဝ်းတိတ်းၵမ်ႇၽႅင်ႇၼႆႉ။ ဢဝ် တူၵ်းၵႂႃႇတၢႆဝႃႈ။ လူင်းၵႂႃႇၽၼ်းဢဝ်ၵေႃႈလႆႈၼႃႇ ထႅင်ႈၼၼ်ႉ။ ဢူဝ်းႁူဝ်း မႃးၼမ်ယဝ်ႉလႃႈ။ ဢူဝ်ႇၶေႇ မႃးထိုင်တီႈၼႆႈ မိူဝ်ႈၵႆႈ တီႈႁဝ်းယိုဝ်း ဢၢႆႈ ပၢႆးလူမ်းမႅၼ်ႇသိူဝ်ႇၼႃႇ။ ႁဝ်းၵေႃႈ တီႈၼႆႈ မီးႁူးၼႆႉ ယႃႇၼႆႉ လူင်းဢႃႈၼႃႇ။ ႁဝ်းလူင်းဢႃႈၼႃႇ ၵႂႃႇၺႃးၽီလုၵ်ႇၼမ်လိူဝ်ၼႃႇ။ မႃးၼႆႉၵွၼ်ႇ လူင်းမႃးၼႆႉၵွၼ်ႇ။ ဢူဝ်ႇၶေႇ ပိုတ်ႇၽၵ်းတူဢၼ်ၼၼ်ႉၼေႃႈ ႁဝ်းဝၢင်း မီးတီႈၶူဝ်လႆမိူဝ်ႈၵႆႈၼႃႇ ၶူဝ်လႆၶၢတ်ႇၶၢတ်ႇ။ ဢဝ် ဢဝ် ၽီလုၵ်ႇဝႅၼ်ႉ ၽီလုၵ်ႇဝႅၼ်ႉလူင်းမႃးတၢႆ။ ဢူဝ်ႇၶေႇ ဢဝ်မႂ်ႇၼႃႇ။ ဢၼ်ၼၼ်ႉ ၼင်ႇပၼ်ႇၽၢႆႇၼႃႇ ႁဝ်းၵေႃႈပိုတ်ႇပၼ်ႇၽၢႆႇလမ်ၵၼ် ပရမၢၼ်းၼႆႉ။ ဢၢႆႈဝႃႈ လူင်းႁူးၵႂႃႇ မိူဝ်ႈလႂ်ဢွၵ်ႇမႃးမုၼ်းၼႆႉ ၵေႃႈမႃးၼႆႉ။ ဢူဝ်ႇၶေႇ ၼႆႉပဵၼ်ဢၼ်ႁဝ်းဝႅၼ်လူင်းၵၢင် ပေႃးမႃးသိုဝ်ႈသိုဝ်ႈ တၢင်းၼႆႉလႄႈ မီး ပၢႆးလူမ်းမႅၼ်ႇသိူဝ်ႇ ယူႇတႂ်ႈ လႄႈ ၺႃးၽီလုၵ်ႇၼမ်ၼႃႇၼႃႇ။ ပေႃးႁဝ်းၵၢင်တႂ်ႈ လုၵ်ႉတႂ်ႈမႃး တၢင်းလႂ် လႄႈ ဢမ်ႇၺႃးၼမ် တီႈႁၼ်ဢၢႆႈၼၼ်ႉတၢင်း ဢၢႆႈဢၼ် ပၢႆးလူမ်းမႅၼ်ႇသိူဝ်ႇ တူၵ်းဢႃႈ တၢႆဢဝ်မႃး။ ဢူဝ်ႇၶေႇ ၶဝ်မႃးၺႃးၶတ်းသိၼ်းလီလီ ၵတ်းၵႃႈလႃႈ သင်ၼၼ်ႉတႄႉ။ လႄႈ ပဵၼ်မႂ်ႇဢႃႈ။ Be gone with you. You'll spoil my focus. ဢူဝ်ႇၶေႇ မီးၵူၼ်းမႃးပိုတ်ႇၽၵ်းတူႁဝ်း၊ မီးၽီလုပ်ႇမႃးပိုတ်ႇၽၵ်းတူ မႃးပိုတ်ႇတၢင်းႁဝ်း။ ဢၼ်ၼႆႉ မီးဝၼ်းၽႆးဝၼ်းလိုဝ်ႈႁိုဝ် တီႈၼႆႈတီႈၼႃႇ။ လႄႈၵေႃႈ ၼဵၵ်းလိုဝ်ႈၼႃႇ၊ ၵေႃႈလိူတ်ႈၽႂ်ဢေႇၵေႃႈ ၼဵၵ်းလိုဝ်ႈၵၼ် လီၼမ်ႉတဝ်ႇလိူတ်ႈဢိတ်း။ လႄႈၵေႃႈ လႆႈမႃး တၢင်းၼႆႉ ပဵၼ်လုင်းဢၼ်ပိုတ်ႇၽၵ်းတူႁဝ်းမိူဝ်ႈ ဢၼ်ထုပ်ႉၵမ်ႇၽႅင်ႇႁဝ်းမိူဝ်ႈၼႃႇ။ ပေႃးလၢတ်ႈတေႃႇလႄႈ တီႈဝွၵ်ႇလၢမ်းႁဝ်းၼႃႇ။ တီႈဝွၵ်ႇႁႂ်ႈပဵၼ်ထၢတ်ႈၾႆးဢႃႈၼႃႇ လုင်းၼႃႇ။ ဢူဝ်ႇၶေႇ တီႈဝွၵ်ႇဢႃႈ မိတ်ႈပွတ်းႁဝ်းပဵၼ်ထၢတ်ႈၾႆးဢဝ်ဝႃႈ ၼၼ်ႉလႄႈ။ I've told you. မၼ်းတေၶၢႆဢၢႆႇထႅမ် ၶၢႆၶွင်ၼႃႇ။ ၸိူဝ်းၼႆႉ ဢဝ်ဝႆႉဢၢပ်ႈလၢပ်ႇယဝ်ႉၼႃႇ ထၢင်ႇၼႆႉ။ သိုဝ်ႉဝႆႉလူး ဢၼ် 2000 2000 ၵႃႈယၢင်ႇဢႃႈ ၵေႃႈလႄႈ ၸွမ်းဝႆႉပေႃးၼမ်။ That'll be all. ဢူဝ်ႇၶေႇ ၶလိပ်ႉၼႆႉၵေႃႈ ၼႆႉၵွၼ်ႇၼႃႇ။ ဢၼ်ၼႆႉ ႁဝ်းၵေႃႈတၢႆၼမ်ၼႃႇလူး။ ၵေႃႈလႆႈလဵၼ်ႈၵႂႃႇၵႆဢႃႈ။ ၶလိပ်ႉၼႃႈ တေႃႇၵၼ်ထႅင်ႈၼႃႇ။ ၶလိပ်ႉၼႆႉ မႃးတိုဝ်ႉႁိူဝ်ႉဝႆႉတီႈၼႆႈၵွၼ်ႇ။ ဢူဝ်ႇၶေႇ တေႃႇ မႃးၼႆႉၼႃႇ ၼႆႉႁၼ်ၼႃႇ သူတူဝ်လႄႈၼႃႇ ယၢင်ႇဢၼ်ၼၼ်ႉ ႁဝ်းၵေႃႈႁၢႆမူတ်း ၵေႃႈပႆၽီလုပ်ႇယဝ်ႉၼၼ်ႉလႄႈ။ ႁိဝ်ႇမႅၼ်ႇၼီႇတီႇႁဝ်းဢႃႈ ႁၢႆမူတ်း မႃးတၢႆပၼ်ၶဝ် ပဵၼ်လၢႆတူဝ်ၼႃႇ။ ယႃႇပေပွတ်းၵွၼ်ႇ ဢၢႆႈၸိူဝ်းၼႆႉၼႆႉ။ ပေႃးဢမ်ႇမႃးၼမ်လႄႈ ဢမ်ႇၵႃႈႁိုဝ်ၼႃႇ၊ ပေႃးမႃးၵမ်းတူဝ်လႄႈ ဢမ်ႇၵႃႈႁိုဝ်လူး။ ငၢႆႈငၢႆႈ ဝၢင်းပွၵ်ႈၵႆႉမႃးၵမ်းသၢမ်တူဝ်ၼႃႇ၊ သၢမ်သီႇတူဝ်ပုၼ်ႉ ႁႅင်းလိူဝ်ၼႃႇ။ တၢႆလၢႆတူဝ်မၼ်းၼႃႇ၊ သၢမ်သီႇတူဝ် ႁႃႈတူဝ်ၼႆႉ ႁႃႈတူဝ် ဢၼ်ၼႆႉၼႃႇ ၼိုင်ႈတူဝ်ၼႃႇ။ ဢူၺ်း ၼၼ်ႉ ဝႃႈယဝ်ႉ ႁႅင်း ႁႅင်း ဢမ်ႇလႆႈတၢႆဢႃႈ။ ဢူဝ်ႇၶေႇ မီးမွၵ်ႈၸဵတ်းတူဝ်ၼႆႉၶႃႈ။ တၢင်းၼႃႈၼႆႉ ႁွင်ႈပွတ်းၼၼ်ႉၼႃႇ။ ၽႂ်ၶႂ်ႈမၢၵ်ႇပွတ်းၵေႃႈ ၶဝ်ႈၵႂႃႇလႆႈ။ တၢင်းၼိူဝ်မီးပႅၵ်ႉၼႂ်းတူဝ်ၼၼ်ႉ ဢဝ်တၢႆဢဝ်ဢႃႈ။ လႆႈထၢႆႇၶလိပ်ႉ လႆႈထၢႆႇဝႆႉ။ ႁူဝ်ဢုၼ်ႇဢုၼ်ႇၼႃႇ။ ၽီလူမ်ၼၼ်ႉ ဢမ်ႇတၢႆၼႃႇ၊ ဢဝ်ၵေႃႈဢဝ်ဢၢႆႈၼၼ်ႉတၢႆၵွၼ်ႇ။ ဢီႈၽႆးလူမ်ၼၼ်ႉ သိူဝ်ႇၼႆႉ ၼၼ်ႉလႄႈ။ ဢူဝ်ႇၶေႇ လွၵ်ႇပၼ်ၶွင်ဢဝ်ႁေႉ။ ၼႆႉဝႃႈ တေဢမ်ႇလႆႈၼႃႇ။ ၵိၼ်လိူတ်ႈၵွၼ်ႇ။ သၵၢဝ်းလႅၼ်ႇထိူၼ်ႇၼႆႉယဝ်ႉၼႃႇ။ ဢူဝ်ႇၶေႇ လဵဝ် ဢဝ်ဝႆႉလႅၵ်ႈဝႅၼ်ၼႃႇ ဝႅၼ်ႁၢႆတူဝ်။ တႄႉၵေႃႈ ၶဝ်ဢမ်ႇလႆႈတႄႉ ပေႃးဢမ်ႇလႆႈဢၼ်မိူဝ်ႈၵႆႈၼႆႉ ပေႃးဢမ်ႇလႆႈၵႂႃႇလႅၵ်ႈဝႅၼ်ၼႆ လဵၼ်ႈယၢပ်ႇထူၼ်ႈၼႃႇၼႃႇ။ မၢင်လၢၼ်ႇ တေမီးၵူၼ်း မီးတူဝ်မႃးလုမ်းဢႃႈ။ ပေႃးသႂ်ႇဝႅၼ်ဝႆႉၼႆ ၶဝ်တေဢမ်ႇႁၼ်ႁဝ်း မၢင်တူဝ် တူဝ်ယူႇၵႆၼႆႉ ဢမ်ႇႁၼ်ႁဝ်း။ ႁိူၺ်း ၼႆႉ တၢႆဢဝ်။ ဢူဝ်ႇၶေႇ ၼႆႉလူင်းၵႂႃႇလႆႈၼႃႇ ၼႆႉၵေႃႈလႆႈယဝ်ႉ။ ၶိုၼ်ႈၵႂႃႇတူၺ်းၼိူဝ်ၼႆႉၵွၼ်ႇ။ တၢင်းၼႆႉတေမီးတူဝ်ပွတ်းဢွၼ်ႇ တူဝ်ၶႅၼ်ဝႆႉငဝ်ႈတူဝ်ၼႆႉၼႃႇ။ ပႆႇၵႂႃႇမၢင်ႉၵေႃႈလႆႈ လပ်းတႄႉၵေႃႈ ဢဝ်ပႆႇႁႅင်း။ ဢွၵ်ႇ ပေႃးဢွၵ်ႇမႃးၼႆ တေမႃးပွင်ႇတၢင်းဢၼ်ၼၼ်ႉၼႆႉ ယင်းၼႃႇ မႃးပွင်ႇတၢင်းဢၼ် တႂ်ႈၶူဝ်ၼၼ်ႉ တႂ်ႈၶူဝ်ၼၼ်ႉ ဢဝ်ပိုတ်ႇဝႃႈၼၼ်ႉ တူၺ်းၵၼ်လႄႈ ဢမ်ႇႁူႉ။ ၼႆႉႁႄႉဝႆႉ။ တီႈၼႆႈလူင်းၵၼ် ဢၢႆႈ ပေႃးၽႂ်ပဵၼ်လၢင်ႈယူႇၼႂ်းၵူၼ်းဝႆႉၼၼ်ႉ မီးဢၢႆႇထႅမ်တၢင်းတႂ်ႈၼၼ်ႉၼႃႇ။ မၼ်းတေမီး NPC ပၼ်သမွၼ်ႇၼႃႇ။ မီး NPC ပၼ်သမွၼ်ႇ ၵႂႃႇၸုၵ်းၵႂႃႇမၢင်ပွတ်းလႄႈ ဝႃႈႁဝ်းယူႇၼႂ်းလၢင်ႈဢၼ်ႁဵဝ်ႇၼႃႇ။ ႁဝ်းယူႇၼႂ်းလၢင်ႈႁဵဝ်ႇၼၼ်ႉ လူဝ်ႇႁၼ် ဢဝ်ႁူဝ်ၽီလုၵ်ႈၽဝ် ၼႆႉ ဢၼ်တီႈမီးဢၢႆႇထႅမ် ၼၼ်ႉၼႃႇ ဝႅၼ်လူင်းဢႃႇ လိၼ်မႃးၵႆႈ တၢႆ။ ဢွၵ်ႇမႃး။ ဢူဝ်ႈ ၶိုၼ်းလုၵ်ႉၶိုၼ်းၼႃႇ ပိၼ်ႇလူင်းဝႆႉ ႁႂ်ႈလူင်းဢႃႈ ႁႂ်ႈလူင်းဢႃႈ တၢႆတၢႆမႃး။ တိုၵ်ႉမီးပႆႇရူဝ်ႇမႅၼ်ႉသိူဝ်ႇထႅင်ႈၼၼ်ႉၼႃႇ။ ၼႆႉမီးတၢင်းလပ်ႉ လူင်းဢႃႈလႆႈ တေမီးၽီလုၵ်ႈၼမ်ၼႃႇ ၼၢင်းတႆး လႅၼ်ႈပၢႆႈၵွၼ်ႇၵေႃႈလႆႈ။ မၼ်းႁဝ်းဢဝ်တၢႆၵေႃႈ မႆႈတၢႆမူတ်းလႄႈ။ ဢဝ်ဝႆႉလုၵ်ႈမႅၼ်ႈသိူဝ်ႇတၢႆၵွၼ်ႇ မၼ်းတေလုၵ်ႉၶိုၼ်းၼႆႉ မႃးလႄႈ ဢၢႆႈၼၼ်ႉ ဢၢႆႈၸုပ်ႈၸီးဝိတ်ႉ။ ၼႆႉ မီးၼႆႉၼႆႉ။ ႁိူၺ်း ဢူၺ်း လိူတ်ႈတေမူတ်း။ ထွႆဢႃႈ တိူမ်းလိူတ်ႈဢမ်ႇလူဝ်ႇ။ မၼ်းမႃး မၼ်းမႃး မၼ်းမႃး။ တိုၵ်ႉၶိုၼ်ႈမႃးၶိုၼ်းၼႆႉ ဢၢႆႈၼႆႉ။ ပိတ်ႉလူင်းဝၢင်းတႂ်ႈပုၼ်ႉ။ ဢူဝ်ႇၶေႇ ၵႃႈၼၼ်ႉလႄႈ။ မၼ်းၵေႃႈလူင်းမႃးသေလိူဝ်ၼၼ်ႉဝႃႈ။ ဢေႃႈ ၼၼ်ႉၼႃႇ ယူႇတီႈၼႂ်းယိူင်း ၼၼ်ႉၵေႃႈလႆႈၼၼ်ႉၼႃႇ။ ဢဝ်ထၼုမႃးသႂ်ႇဢဝ်ၼေႃႈ။ ဢူဝ်ႇၶေႇ တၢႆ။ တၵ်းပဝ်ႇၼႆႉ ယိုဝ်းဝၼ်းၼႆႉ ယူႇၼိူဝ် လပ်းသိင်ႇဢမ်ႇႁၼ်။ ယၢင်ႈလူင်းယဝ်ႉ။ ဢူဝ်ႇၶေႇ။ ႁူမ်ႈတၢႆ တၢႆလိူၼ်ပဵၼ်ၼမ်လႄႈဝႃႈ။ ဢူဝ်းႁူဝ်း ႁႂ်ႈမႃး ဢဝ်ယဝ်ႉလႄႈဝႃႈ။ ဢူဝ်း လုၵ်ႉလူင်းဢိူဝ်ႈ။ ဢူဝ်ႇၶေႇ မႃးထိုင်တီႈၼႆႈ တီႈႁဝ်းတၢႆမိူဝ်ႈၵႆႈ ႁဝ်းမႃးယိုဝ်း ဢၼ်ႁဝ်းမႃးတၢႆမိူဝ်ႈၵႆႈလႄႈ မႃးၼႆႉၼႃႇ မႃးၼႆႉ တေမီးၽီလူပ်ႉလူင်ၼႂ်းတူဝ် ႁဝ်းတၢႆဝႃႈမိူဝ်ႈ ႁဝ်းတၢင်းလင်ၼႆႉ တေမီးဝႅၼ် ၸႂ်ႈတၢင်းလင် ၼႂ်းတိူၵ်ႈၼၼ်ႉလႄႈ ၵွမ်ႈၼႃႇ တၵ်းမုၼ်းဝႃႈ ၵေႃႈမႃးၼႆႉ တင်ႈႁဝ်းယိုဝ်းဢၢႆႈ ဝႆႇရူဝ်ႇမႅၼ်ႇသိူဝ်ႇ မိူဝ်ႈၵႆႈၼၼ်ႉ။ ဝႆႇရူဝ်ႇမႅၼ်ႇသိူဝ်ႇ မီးၼႂ်းတူဝ်ဝႆႉ ႁဝ်းယိုဝ်းတၢႆပႅတ်ႈယဝ်ႉ။ ဢဝ်ဝႆႉ ဢူဝ်ႈႁူဝ်ႈ ႁေႈဝႆႉ မၼ်း ႁဝ်းယူႇတီႈၼၼ်ႈ ယိုဝ်းမိူဝ်ႈၵႆႈမႃးၼႆၼၼ်ႉၼႃႇ။ ပေႃးတႄႉၵေႃႈ ၶဝ်ယိုဝ်းၵႆၵႆၼၼ်ႉ ယႃႇတၢႆပႅတ်ႈၼႃႇ ဝၢင်းပွၵ်ႈၵႆႉတေႃႇပၼ်ပဵၼ်ႁဝ်းလႆႈၼႃႇ။ ၵမ်းၼႆႉၵမ်းၼေႃႈ။ မၼ်းမီးၼႆႉ မီးၼႆႉၼႆႉ။ ၼႆႉ ယင်းလွပ်ႇပၼ်ၼႆႉၼႃႇ။ ဢဝ်ဝႆႉၵႂႃႇလႅၵ်ႈဝႅၼ် ဝႅၼ်ၸႂ်ႉလႆႈလီထူၼ်ႈၼၼ်ႉၼႃႇ။ မိူဝ်ႈၵႆႈႁၼ်ဢၢႆႈထဵမ်ယင်းယူႇၼၼ်ႉဝႃႈ။ လဵဝ်ႁဝ်းၵေႃႈလႆႈမူတ်း။ မၢင်ပွၵ်ႈႁဝ်းယိုဝ်းတၢႆ မၼ်းတၢႆ မၼ်းတၢႆယဝ်ႉ မၼ်းၵိူတ်ႇထႅင်ႈၼႃႇ တူဝ်ၼၼ်ႉ။ မၢင်ပွၵ်ႈလွပ်ႇမႃး ႁဝ်းလႆႈတၼ်းမႃးၵဵပ်း ႁဝ်းမႃးတၢႆဝႆႉၼႆႉ ဢမ်ႇလႆႈဢႃႈ။ ၼႆႉပဵၼ်ၵပ်းလၵ်းၼႆႉ ဝၢႆးဢႃႈ။ ၼႆႉယႃႇလူင်းဢႃႈၼႃႇ လူင်းဢႃႈ ၵပ်းၵွင်တင်းႁဝ်းလိူမ်ႈလၢၼ်ႇဝူၼ်ႉဢၼ်ၼၼ်ႉၼႃႇ။ ႁေလူင်းဢႃႈၼႃႇ။ တူၺ်းလူ ဢၢႆႇထဵမ် ဢၢႆႇထဵမ်ယင်း လႃႇၽီႇလူႇ ၼႆယဝ်ႉၼႃႇ ႁဝ်းမႃးယိုဝ်းမိူဝ်ႈၼႆႉ တၢင်းၼိူဝ်ၼႆႉလႄႈ။ ၼိူဝ်ၼႆႉယဝ်ႉၼႃႇ။ ဢူဝ်ႇၶေႇ။ ၵႃႇလီႇဢၼ်ၼႆႉ ႁဝ်းဢၢႆႈၵႂႃႇႁွင်ႉ NPC မၢင်ပွတ်းႁဝ်းၼၼ်ႉၼႃႇ။ ႁိူၺ်း ဢေး လီဢဝ်လူင်း ၼႆႉပဵၼ်လၢင်းၵူၼ်းၼေႃႈ။ ႁႅဝ်းမီႇၼီႇတီႇ ႁဝ်းမီး 10 ပၼ် 10 ပၢႆၼႃႇ ႁဝ်းႁဵတ်းၵူၼ်းၼႆႉ တၢႆလဵၼ်ႈမူတ်းၼႃႇ မူတ်းၸႅပ်း ၼႆႉဢၼ်ၼႃႇ။ ဢူဝ်ႇၶေႇ ထိုင်ဝေးလႃး မႃးပွတ်းၼႃႇ ပွတ်း။ ဢူၺ်း ပွတ်း ယၢပ်ႇ လူင်းၵႂႃႇၼႆႉ ယိင်းလူင်းၵႂႃႇၼႆႉ ပိုင်ႈ မီးတီႈႁွင်ႉ NPC တႆး ႁိူၺ်း။ လူင်းမႃးလႄႈ တၢင်းတႂ်ႈမီးမၢၵ်ႇလေႃႉၵိူတ်ႇၶိုၼ်ႈၼၼ်ႉၼႃႇ။ ႁဝ်းၼင်ႈႁိူဝ်းဢဝ်လူင်းလႄႈ။ ႁိူၺ်း ပီၼႃႇဝႆႉ ပီၼၼ်ႉလူင်းၵႂႃႇ လူင်းမႃးၽၢႆႇၼႆႉ မီးဢၢႆႇထႅမ်မၼ်း။ ပဵၼ်ၶျုတ်ႉ ပဵၼ်ၶူဝ်း။ ဢူဝ်ႇၶေႇ ႁွင်ႈပွတ်းမႃးၼႆႉ။ ႁွင်ႈပွတ်းၼႆႉလႄႈ လူင်းၵႂႃႇၼႆႉ ၺႃးပွတ်းၵမ်းလဵဝ်ၼႆႉ။ ယၢပ်ႇၼႃႇတူဝ်ၼႆႉ တၢႆၵမ်းၵၼ်ၼႆႉ ယၢပ်ႇတၢၼ်ႇဢၢႆႈၽီလုၵ်ႈမၢၵ်ႇလွင်ႈ။ ဢိူၺ်း တဵင်ႈဢၢင်ႈလႆႈတူဝ်ၼႆႉယဝ်ႉ။ ဢူၺ်း ၵေႃႈပီႈၼႆႉ ထုပ်ႉလႆႈၵမ်းၼၼ်ႉ ၼၼ်ႉ ထုပ်ႉထႅင်ႈဢႃႈ။ ၼႆႉ ၼႃႈၵၢၵ်ႇမေးငႆႈၼႃႇ မႃးတိူဝ်ႇ။ ဢူဝ်ႈႁူဝ်ႈ လပ်းသိင်ႇၼႃႇၼႃႇ။ ဢူဝ်ႈ ၵႂႃႇၼႆႉ ပဵၼ်ၵႂႃႇထႅင်ႈမႅပ်ႇမၼ်းၼႃႇ။ လပ်းသိင်ႇၼႃႇ လၢမ်းပႆၵႂႃႇ။ မႃးၽၢႆႇၼႆႉ မီးဢၢႆႇထႅမ်မၼ်း ၵဵပ်းဝႆႉၺႃးၼႃႇ။ ဢူဝ်ႇၶေႇ လူင်းၵႂႃႇၼႆႉ ၵႂႃႇတၢင်းႁဝ်းၶဝ်ႈမႃးၼၼ်ႉၼႃႇ။ တၢင်းႁဝ်း မၢင်ပွတ်းမႃးလႄႈ။ ဢူဝ်ႇၶေႇ ၶိုၼ်းမႃးဢွၵ်ႇလဵၼ်ႈႁဝ်း ၵႂႃႇမၢင်ပွတ်းမႃးလႄႈၼႃႇ။ မၢင်ပွတ်းယဝ်ႉၵေႃႈ ၸႂ်ႉဢၼ်ၼႆႉ ႁူမ်ႈဝႂ်ပူၼ်ႉၼႆႉၵေႃႈ မႃးလူင်းလႆႈၼႃႇ။ ဢွၵ်ႇမိူဝ်း လႆႈပႆမိူဝ်း ဝၢပ်ႇမိူဝ်းၵေႃႈဢမ်ႇလႆႈ။ မႆႈမီးဢၼ်ဝၢပ်ႇမိူဝ်း။ မႃးတၢင်းၼႆႉ မႃးၽၵ်းတူႁဝ်းပိုတ်ႇဝႆႉၼႃႇ။ ၵေႃႈ ႁဝ်းဢွၵ်ႇမႃးၵမ်းၼႆႉ မႃးတၢႆပႅတ်ႈလႄႈ။ ဢိူဝ်ႈ ၸႂ်ႈ။ လႆႈတူၵ်းလူင်းဢႃႈ တၢႆထႅင်ႈဢဝ်လႄႈ။ ဢူဝ်ႇၶေႇ မိူဝ်ႈၼၼ်ႉ ၵိင်ႇလူင်းဢႃႈ တၢႆဢႃႈ။ ဢူဝ်ႇၶေႇ ထိုင်တၢင်းဢွၵ်ႇဢႃႈ။ လီလႆႈမိူဝ်းပွၼ်ႈၽၢႆႇဢႃႈ။ လႅၼ်ႈၶိုၼ်ႈၼမ်လူင်းပႆၶဝ် သေဝေလႃး။ ႁိူၺ်း ၸိပ်းႁၢႆယဝ်ႉ။ ဢူၺ်း မႃးလႆႈတၢႆဢွင်ႈ။ ပေႃးတၢႆတႄႉ ထူၼ်ႈဢဝ်လႆႈ လႆႈလႅၼ်ႈမႂ်ႇၶိုၼ်းမူတ်း။ မႃးလိုဝ်ႈတီႈၼၼ်ႈလူး ႁဵၼ်းၸမ်ၸမ်လူး။ ဢူဝ်ႇၶေႇ ႁၼ်သႅင်ၵၢင်ဝၼ်းသၵ်းထီးဢႃႈ ယူႇၼႂ်းထမ်ႈတင်းၶလိပ်ႉ။ ၼႂ်းၶလိပ်ႉႁဝ်းတႄႉ ဢမ်ႇႁိုင်ၼႃႇ၊ ၵေႃႈႁၼ်တႄႉ ႁဝ်းတႄႉ ယူႇပဵၼ်လၢႆဝၼ်းၼေႃႈ၊ လၢႆဝၼ်းတႄႉၼႃႇ။ ၵၢၼ်လႅၼ်ႈၼႆႉ တၢႆလႅၼ်ႈၼႆႉ တၢႆလီၼေႃႈ။ ဢၼ်ၼႆႉ ႁဝ်းပေႃးမူတ်းမႃး ဢႅင်ႇၵေႃႈ ႁိဝ်ႇမႅၼ်ႇၼီႇတီႇ ႁဝ်းပေႃးမူတ်းမႃး မီးလၢႆဢၼ်။ ပိၼ်ႇလၢင်ႈၵူၼ်းဢေႈ လႅၼ်ႈဢႃႈတၢႆ ပိၼ်ႇ မႃးပိၼ်ႇလၢင်ႈၵူၼ်းဢေႈ လႅၼ်ႈဢႃႈတၢႆၼႆလီ။ ဢူဝ်ႇၶေႇ တၢင်းသုတ်းမႃး လိုဝ်ႈႁိူဝ်ႉဝႆႉၵွၼ်ႇ ၵမ်းတၢႆၶႃႈ။ လိုဝ်ႈႁိူဝ်ႉဝႆႉၵေႃႈ ၵႃႈၶႂ်ႈတၢႆယဝ်ႉၼႃႇ မႃးၵိူတ်ႇၼႆၼႆႉ။ တေဢၢပ်ႈၽႆးၵမ်းၼႃႇ မိုဝ်းၽႆးဢႃႈ ဢၢပ်ႈႁႂ်ႈမႅၼ်ႈလႄႇဝႄႇ 10 ႁႂ်ႈႁႅင်းႁႅင်းဢႃႈ။ ၼႆႉ ဢဝ် ဢူဝ်ႈ ဢၢႆႈပေႃး ႁႂ်ႈထႅင်ႈ 700 700။ သူဝ်းမၼ်းမီးဝႃႈ ၵႃႈႁဝ်းၵဵပ်းမႃးယဝ်ႉၼၼ်ႉ။ ဢူဝ်ႇၶေႇ ဝႃႈၼၼ်လႄႈ မိုၼ်ႇ ဢူဝ်ႇၶေႇ မွၵ်ႈ 10။ Goodbye then. Come back if you find it. မွၵ်ႈ 10 ဢဝ်ယဝ်ႉ ယၢင်ႇလႄႈ။ ဢဝ်ဢၼ်ၼၼ်ႉၵႂႃႇပၼ် ၼွင်ႉၼၢင်းတႆးၼႃႈၶႃႈၼႃႈ။ ဢူဝ်ႇၶေႇ မူတ်းယဝ်ႉဢႃႈ။ Ah, I am grateful. ပီႈသီႇယိၼ်းႁေႃႈ ၶၢဝ်ႇၸွႆႈမႃးယဝ်ႉၼၼ်ႉၼႃႇ။ သိူဝ်ႈႁေႃႈ ဢပ်းထူင်မိုဝ်းၽႆးပႅတ်ႈမူတ်း လိူဝ်တႃႇဢပ်းလႄႇဝႄႇယဝ်ႉၼေႃႈ။ ဢူဝ်ႇၶေႇ ၵမ်းၼႆႉ လႆႈဢွၼ် ပႆၵၢၼ်ၼႃႇ တေတတ်းၶလိပ်ႉဝႆႉၼႆႉၵွၼ်ႇ။ ၶလိပ်ႉၼႃႈၵေႃႈ ၵၢဝ်ႇယၢဝ်းၼႃႇ။ ဢူဝ်ႇၶေႇ ၶလိပ်ႉၼႆႉၵေႃႈ ၼႆႉၵွၼ်ႇၼႃႇ။ ၶလိပ်ႉၼႃႈႁဝ်းၵေႃႈ ၵၢဝ်ႇဝႅၼ် ၵႂႃႇလႅၵ်ႈဝႅၼ်ၼေႃႈ ႁႃမႃးလိင်ႉၼၼ်ႉ ၵဝ်းလႅၼ်ႇထိူၼ်ႇႁဝ်းလႄႈ ၵႂႃႇလႅၵ်ႈၼၼ်ႉ။